ပြည်သူပြည်သားပေါင်းရို့ အားလုံး ဂါရဝပါ။ အေနေ့ ရခိုင်သက္ကရာဇ် 1387 ခုနၢႆႉ ကဆုန်လဆန်း 9 ရက်၊ ခရစ်နံၣ် 2025 ခုနၢႆႉ မေလ 5 ရက် တနင်္လာနေ့ RKBC မီဒီယာက ညစာပိုင်းသတင်းတိကို စတင်ထောက်လွှင့်တင်ဆက် ပီလွတ်ဖို့ပျေ ဖြစ်ပါရေ။ အေနေ့ ညစာပိုင်းသတင်းတိကိုလည်း အကျွန် စံသိန်းနုနဲ့အတူ ကျွန်တော် စံသိန်းထွန်းရို့က ပြောပြ ပီလွတ်ဖို့စွာ ဖြစ်ပါရေ။ ကောင်းပါပျေ ကိုစံသိန်းထွန်း။ အကျွန်မသူ ရဟင်န့ၣ်ယဲ ပြည်တွင်းသတင်းတိကတော့ခါ CNF ဆီကနေ ဖမ်းဆီးလာရေ အာရက္ခတပ်တော် တပ်ဖွဲ့ဝင်တယောက် ညှင်းပန်းနှိပ်စက် ခံရမှုကြောင့် သေဆုံးလာရေ သတင်းပါ။ နောက်ပြီးကေ့ ကျောက်ဖြူမှာ ရွာပေါင်း 30 ကျော် သောက်သုံးရေ အခက်အခဲ ဖြစ်နီဆိုရေ သတင်းတိ ဖြစ်ကေ့ပါရေ။ အကိုပါ သူရ ဟင်န့ၣ် သတင်းတိကိုလည်း တခေါက် ပြောပြ ပီပါလင်။ ဟုတ်ပါရေ မစံသိန်းနု။ ဒေကနေ့ နားထောင်ကြဖို့ ပြည်ပသတင်းတိ ထဲမှာတော့ခါ ဧပြီလအတွင်း စစ်ကောင်စီနဲ့ KNU တပ်မဟာ 5 ရို့ကြား တိုက်ပွဲပေါင်း 140 နီးပါး ဖြစ်ပွားခကြောင်း KNU က ထုတ်ပြန်လိုက်ပါရေ။ နောင်ချိုမြို့ကို စစ်ကောင်စီ လေကြောင်း တိုက်လို့ ဗုံးကြဲ တိုက်ခိုက်ခပါရေ။ တရုတ် အနောက်တောင်ပိုင်းမှာ ခရီးသည်တင် လှေ နှစ်စင်း တိမ်းမှောက်လို့ လူ 10 ယောက် သေဆုံးမနာ 70 ယောက် ဒဏ်ရာ ရဟိန်းခပါရေ။ ယင်း သတင်းတိ အပြင် နောက်ဆုံးရ အားကစား သတင်းတိကို ပါ နောက်ပိုင်းမှာ နားထောင်ကြရဖို့ ဟိန်းနီပါရေ။ အရင်ဦးဆုံး မစံသိန်းနုပါက ပြည်တွင်း သတင်းတိကို တခေါက်လောက် ပြောပြ ပီစေချင်ပါရေ။ ဟုတ်ပါရေ ကိုစံသိန်းထွန်း။ အကျွန်မ သူရ ဟင်န့ၣ်ယဲ ပြည်တွင်း သတင်းတိ ထဲက အရင်ဦးဆုံး တပုဒ်ကို ပြောပြဖို့ ဆိုကေ့ CNF ဆီကနေ ဖမ်းဆီးလာရေ အာရက္ခတပ်တော် တပ်ဖွဲ့ဝင်တယောက် ညှင်းပန်းနှိပ်စက် ခံရမှုကြောင့် သေဆုံးလာပါရေ။ မတူပီမြို့သိမ်း တိုက်ပွဲအတွင်း ချင်းအမျိုးသားတပ်ဦး ချင်းအမျိုးသားတပ်မတော် CNF ဆီကနေက ဖမ်းဆီးလာရေ အာရက္ခတပ်တော် တပ်ဖွဲ့ဝင် နှစ်ယောက် ထဲက တယောက်မှာ CNF ဆီကနေ တပ်ဖွဲ့ဝင်တိ ညှင်းပန်းနှိပ်စက်မှုကြောင့် သေဆုံးလာရေလို့ ရှမ်းညီနောင်အဖွဲ့က မေလ 4 ရက်နေ့မှာ သတင်း ထုတ်ပြန်လိုက်ပါရေ။ ထုတ်ပြန်ချက်မှာ စစ်အာဏာရှင်ကို အဓိက တော်လှန်နီရေ တော်လှန်ရေး အဖွဲ့အစည်းတိ ထဲက တခု ဖြစ်တဲ့ အာရက္ခတပ်တော်၏ တပ်ဖွဲ့ဝင်တယောက်ကို ဖမ်းဆီး ထိန်းသိမ်းထားရေ အချိန်အတွင်း အသက် သေဆုံးလာရေအထိ နှိပ်စက် ညှင်းပန်း ခကေ့တေ CNF ဆီကနေ အနေနဲ့ ယင်း လုပ်ရပ်အပေါ် တာဝန်ခံမှု တာဝန်ယူမှု အပြည့်နဲ့ ဖြေရှင်းပီဖို့ လိုအပ်တေအပြင် ရှမ်းညီနောင် အနေနဲ့လည်း ယင်း လုပ်ရပ်အပေါ် အပြင်းအထန် ကန့်ကွက် ရှုတ်ချကြောင်း ထုတ်ပြန်အပ်ပါရေလို့ ဖော်ပြထားပါရေ။ 2024 ခုနၢႆႉ ဇွန်လအတွင်း ဖော်ဆောင်ခရေ ရှမ်းညီနောင် စစ်ဆင်ရေး Operation CPA မတူပီမြို့သိမ်း တိုက်ပွဲ ဆင်နွှဲနီရေ ကာလမှာ CNF ဦးဆောင်ရေ တပ်ဖွဲ့ဝင်တိက တာဝန်တခုနဲ့ လွတ်နီရေ အာရက္ခတပ်တော် တပ်ဖွဲ့ဝင် နှစ်ယောက်ကို ဖမ်းဆီးလာခစွာ ဖြစ်ပါရေ။ ယင်း အာရက္ခတပ်တော် တပ်ဖွဲ့ဝင် နှစ်ယောက်ကို CNF ဆီကနေ တပ်ဖွဲ့ဝင်ရို့က ဖမ်းဆီး ထိန်းသိမ်းထားရေ အချိန်အတွင်း ရန်သူတိပိုင် နည်းမျိုးစုံနဲ့ ညှင်းပန်း နှိပ်စက် ခရေအတွက် အာရက္ခတပ်တော် တပ်ဖွဲ့ဝင် တယောက်မှာ အသက် ဆုံးပါးခရေလို့ ရှမ်းညီနောင်က ဆိုပါရေ။ ရှမ်းအမျိုးသားတပ်ဦး ရှမ်းအမျိုးသားတပ်မတော် CNF ဆီကနေ ဦးဆောင်ရေ ပူးပေါင်းတပ်တချို့စွာ ရှမ်းညီနောင် အာရက္ခတပ်တော်ရို့နဲ့ စစ်ကောင်စီရို့အကြား အပြင်းအထန် တိုက်ပွဲ ဖြစ်ပွားခရေ 2024 ခုနၢႆႉ ဇွန်လက မတူပီမြို့သိမ်း တိုက်ပွဲအတွင်း စစ်ကောင်စီနဲ့ သူရို့ တိုက်ပွဲ ဖြစ်ပွားမှုတိကို အခွင့်ကောင်းယူပနာ နတ်ကျော့ကနေ လာရောက် တိုက်ခိုက် ခကြောင်းလည်း ရှမ်းညီနောင်၏ ထုတ်ပြန်ချက်မှာ ဖော်ပြ ပါဟိန်းပါရေ။ ဆက်လက်ပြီးကေ့ ကျောက်ဖြူမှာ ရွာပေါင်း 30 ကျော် သောက်သုံးရေ အခက်အခဲ ဖြစ်နီရေ သတင်းပါ။ လတ်တလော ဖက်ဆက် စစ်ကောင်စီ ထိန်းချုပ်ထားရေ ကျောက်ဖြူမြို့နယ်မှာ လယ် ရွာပေါင်း 30 ကျော်က ဒေသခံတိစွာ သောက်သုံးရေ အခက်အခဲနဲ့ ကြုံတွေ့နီရရေလို့ ဒေသခံတိက ပြောပါရေ။ ယင်း သောက်သုံးရေ အခက် ကြုံနီရရေ ရွာတိမှာ မောင်ပရန်၊ ရတနာတောင်၊ ဝါးနတ်ရှင်၊ ပျော့ကျင်၊ စပါးထား၊ ကံ့ကော်၊ ငလုံစု၊ မညှင်းချောင်း၊ မျိုချောင်းကျွန်းနဲ့ မရစေ့ကျွန်းရို့က ရွာတိ ဖြစ်ကေ့ပါရေ။ ရေ လောင်ကတိ နည်းပါးရေ အတွက်ကြောင့် နေ့စဉ်နေ့တိုင်း စက်လှေ၊ မော်တော်ကားတိနဲ့ လာရောက် ရေ လောင်းခ ယူနီကေ့ရရေ ယင်း ရွာတိက ဒေသခံတိမှာ လယ် ရေကို အကန့်အသတ်နဲ့ ခယူ သုံးစွဲနီကေ့ရရေလို့ ဒေသခံတိက ပြောပါရေ။ ယင်းပိုင် ရေကို အကန့်အသတ်နဲ့ သုံးစွဲနီရေ အတွက်ကြောင့် ဒေသခံတချို့မှာ တကိုယ်ရေ သန့်ရှင်းမှု ပြုလုပ်ဖို့ အဆင်မပြေ ဖြစ်နီရေပိုင် ကျွဲနွားတိကိုလည်း အကန့်အသတ်နဲ့သာ ရေ တိုက်ကျွေး နီကေ့ရရေလို့ ဆိုပါရေ။ ကျောက်ဖြူမြို့နယ်မှာ ရွာပေါင်း 250 ကျော် ဟိန်းပြီးကေ့ ယင်း အထဲက တချို့ ရွာတိမှာ အဝီစိ တွင်း ဟိန်းကေ့လည်း ရပ်ရွာ အများဆုံးမှာ မြေသားကန်တိ တူးပြီးကေ့ မိုးရေကို သိုလှောင် အသုံးပြု နီကေ့ရစွာ ဖြစ်တေလို့ လည်း သိဟိန်းရပါရေ။ ဟုတ်ပါယ မစံသိန်းနု။ ယခုတခါ ကျွန်တော်ရို့ ပြည်ပသတင်းတိ ဖက်ကို ကြည့်ခဲ့ပါမယ်။ ဧပြီလအတွင်းမှာ စစ်ကောင်စီနဲ့ KNU တပ်မဟာ 5 ရို့ကြား တိုက်ပွဲပေါင်း 140 နီးပါး ဖြစ်ပွားခကြောင်း KNU ထုတ်ပြန်လိုက်တေ သတင်းနဲ့ စချင်ပါရေ။ KNU ကရင်အမျိုးသားအစည်းအရုံး ကော့သူလေး အုပ်ချုပ်နယ်မြေ မုတြော်ခရိုင်အတွင်း ဧပြီလမှာ စစ်ကောင်စီနဲ့ ကရင်အမျိုးသားအစည်းအရုံး KNU တပ်မဟာ 5 ရို့ကြား တိုက်ပွဲပေါင်း 140 နီးပါး ဖြစ်ပွားခကြောင်း KNU ဗဟိုက ဒေကနေ့မှာ သတင်းထုတ်ပြန်လိုက်ပါရေ။ ထုတ်ပြန်ချက်အတွင်း မုတြိုခရိုင်အတွင်း ဧပြီ 1 ရက်ကနေ 30 ရက်အတွင်း ကရင်အမျိုးသားလွတ်မြောက်ရေးတပ်မတော် KNLA အမှတ် 5 တပ်မဟာနှင့် စစ်ကောင်စီရို့အကြား တိုက်ပွဲကြီးတိုက်ပွဲရှည် စုစုပေါင်း 139 ကြိမ် ဖြစ်ပွားခရေလို့ ဖော်ပြထားစွာဖြစ်ပါရေ။ ယင်းတိုက်ပွဲတိအတွင်း စစ်ကောင်စီဖက်က ဗိုလ်မှူးအဆင့်ရှိ နှစ်ယောက်၊ တပ်ကြပ်ကြီးအဆင့် တစ်ယောက်အပါအဝင် 39 ယောက် သေဆုံးမနာ ဒုတပ်ကြပ်တစ်ယောက်အပါအဝင် 55 ယောက် ထိခိုက်ဒဏ်ရာရခရေလို့ ထုတ်ပြန်ချက်အရ သိရှိရပါရေ။ ယင်းအပြင် စစ်ကောင်စီတပ်က အရပ်သားပြည်သူရို့ နီထိုင်ရာရပ်ရွာတိအတွင်းသို့ လက်နက်ကြီး ခုနစ်ကြိမ်နှင့် တိုက်လေယာဉ်နှင့် ဗုံးအလုံးရေ 14 လုံး ကြဲချတိုက်ခိုက်ခလို့ အရပ်သားပြည်သူ နှစ်ယောက် သေဆုံးမနာ ခုနစ်ယောက် ထိခိုက်ဒဏ်ရာရခကြောင်းလည်း ဆိုပါရေ။ စစ်ကောင်စီတပ်၏ လေကြောင်းတိုက်ခိုက်မှုနှင့် လက်နက်ကြီးပစ်ခတ်မှုတိကြောင့် အရပ်သားပြည်သူလူထုရို့ လုပ်ကိုင်စားသောက်ရာနေရာတိလည်း ထိခိုက်ပျက်စီးခရပြီးကေ စိုးရိမ်ထိတ်လန့်မှုတိနှင့် အသက်ဘေးလွတ်ရာသို့ ထွက်ပြေးတိမ်းရှောင်နေကြရကြောင်းလည်း ထုတ်ပြန်ချက်မှာ ပါရှိပါရေ။ ယင်းတစ်ပုဒ်အနေနဲ့ နောင်ချိုမှာ စစ်ကောင်စီ လေကြောင်း ထပ်မံဗုံးကြဲတဲ့သတင်းကို ပြောပြပေးချင်ပါရေ။ တအာင်းပြည် တပ်မဟာ 2 နယ်မြေ နောင်ချိုမြို့နယ်ကို စစ်ကောင်စီတပ်က ဂျက်ဖိုက်တာနှင့် ဗုံးနှစ်လုံး ထပ်မံလာရောက်ကြဲချတိုက်ခိုက်ခကြောင်း ပလောင်ပြည်နယ်လွတ်မြောက်ရေးတပ်ဦး PSLF/TNLA က မေလ 4 ရက်နေ့မှာ သတင်းထုတ်ပြန်ထားပါရေ။ ထုတ်ပြန်ချက်အတွင်း စစ်ကောင်စီတပ်က မေလ 4 ရက်နေ့ ညစာ 5 နာရီ 20 မိနစ်လောက်က နောင်ချိုမြို့ ရပ်ကွက် 7 မှာ တစ်လုံး၊ ညစာ 5 နာရီ 30 မိနစ်လောက်က နောင်ချိုမြို့နယ် သုံးဆယ်ရွာမှာ တစ်လုံး လာရောက်ကြဲချတိုက်ခိုက်ခရေလို့ ဖော်ပြထားပါရေ။ အလားတူ မေလ 3 ရက်နေ့ကလည်း မိုးကုတ်မြို့ အနောက်ဘက် ကသည်းရပ်ကွက်နှင့် ဆန်ခွာရွာရို့ကို လေကြောင်းနှင့် ဗုံးတိ လာရောက်ကြဲချတိုက်ခိုက်ခကြောင်းလည်း ထုတ်ပြန်ချက်အရ သိရပါရေ။ ယင်းဗုံးကြဲတိုက်ခိုက်လို့ ဒေသခံတစ်ယောက် သေဆုံးမနာ တစ်ယောက် ဒဏ်ရာရခပြီး ဘုန်းကြီးကျောင်းနှစ်ကျောင်း၊ ဓမ္မာရုံနှင့် လူနေအိမ် 16 လုံး ထိခိုက်ပျက်စီးခပါသင့်ရေ။ ကုန်ခရေ မေလ 2 ရက်နေ့ကလည်း စစ်ကောင်စီတပ်က နောင်ချိုမြို့နယ် လုံးဝေရွာကို လေကြောင်းနှင့် ပေါင် 300 ဗုံး လာရောက်ကြဲချတိုက်ခိုက်ခကြောင်းလည်း TNLA က ထုတ်ပြန်ထားပါရေ။ စစ်ကောင်စီစွာ ပလောင်ပြည်နယ်လွတ်မြောက်ရေးတပ်ဦး PSLF/TNLA အုပ်ချုပ်ရေမြို့နယ်တိကို စစ်အင်အားဖြည့်တင်းစွာတိ ထိုးစစ်ဆင်စွာတိနှင့် ပြည်သူရို့ နီထိုင်ရေနေရာတိကို ရည်ရွယ်ချက်ရှိရှိ လေကြောင်းဗုံးကြဲတိုက်ခိုက်မှုတိ ဆက်တိုက်ပြုလုပ်လို့ ရှိနေပါရေ။ ယင်းကြောင့် မိတ်ဖက်ပြည်သူရို့အနေနဲ့ စစ်ကောင်စီ၏ လေကြောင်းဗုံးကြဲတိုက်ခိုက်မှုတိကို ရှောင်ရှားနိုင်ဖို့ စစ်ရေးသတိရှိကတ်ဖို့ လေကြောင်းရန်ကာကွယ်ရေးဆိုင်ရာ နည်းလမ်းတိကို လိုက်နာဆောင်ရွက်ကတ်ဖို့ ပလောင်ပြည်နယ်လွတ်မြောက်ရေးတပ်ဦး PSLF/TNLA က တိုက်တွန်းထုတ်ပြန်ထားစွာဖြစ်ပါရေ။ နောက်ဆုံးတစ်ပုဒ်အနေနဲ့ တရောအနောက်တောင်ပိုင်းမှာ ခရီးသည်တင်လှေနှစ်စင်း တိမ်းမှောက်လို့ လူ 10 ယောက် သေဆုံးမနာ 70 ယောက် ဒဏ်ရာရလာတဲ့သတင်းကို ပြောပြပေးချင်ပါရေ။ တရုတ်နိုင်ငံ အနောက်တောင်ပိုင်း ဂျူဟိုပြည်နယ်မှာ မေလ 4 ရက်နေ့က ခရီးသည်တင်လှေနှစ်စင်း တိမ်းမှောက်လို့ လူ 10 ယောက် သေဆုံးမနာ 70 ယောက် ဒဏ်ရာရခကြောင်း နိုင်ငံပိုင်သတင်းဌာနတိက ဖော်ပြထားပါရေ။ အဆိုပါလှေနှစ်စင်းစွာ မေလ 4 ရက်နေ့ ညစာပိုင်းလောက်က ကွီယန်ရှီမြို့ရှိ မြစ်ထဲမှာ ခရီးသည်တိ တင်ဆောင်လာစဉ် မိုးကြီးလေကြီးပြီး တိမ်းမှောက်ခစွာဖြစ်ပါရေ။ ယင်းလှေတိမ်းမှောက်မှုအတွင်း ခရီးသည် 84 ယောက် လှေနှင့်အတူ နစ်မြုပ်ခလို့ လူ 10 ယောက် သေဆုံးခပြီး 70 ယောက် ဒဏ်ရာရခရေအပြင် ပျောက်ဆုံးနေလူတိကိုလည်း ဆက်လက်ရှာဖွေနေတုန်းဖြစ်ကြောင်းလည်း သိရပါရေ။ ယင်းအပြင် လှေတိမ်းမှောက်မှုနှင့်ပတ်သက်လို့ သမ္မတရှီကျင့်ဖျင်ကတော့ သေဆုံးသူမိသားစုဝင်တိနှင့် ထိခိုက်သူတိကို ကူညီထောက်ပံ့ပေးဖို့နှင့် ကယ်ဆယ်ရေးနှင့် ကုသရေးတိကို အစွမ်းကုန်ကြိုးပမ်းလာဖို့လည်း ဆိုပါရေ။ အလားတူ တရုတ်နိုင်ငံအလယ်ပိုင်း ယူနန်ပြည်နယ်မှာ ခရီးသည်တင်စက်လှေတစ်စင်းနှင့် စက်မှုလုပ်ငန်းသုံးသင်္ဘောရို့ တိုက်မိပြီး နစ်မြုပ်မှုကြောင့် လူ 11 ယောက် သေဆုံးခပြီးနောက် 2 လအကြာမှာ ယခုပိုင် မတော်တဆမှုဖြစ်ပွားခစွာဖြစ်ကြောင်း သိရှိရပါရေ။ ဟုတ်ပါရေ ကိုစံသိန်းထွန်း။ ခုတစ်ခါမှာတော့ခါ အားကစားသတင်းတိဖက်သို့ အလှည့်ပေးကတ်ပါမယ်။ မယ်ဒီဆန် ရာသီကုန်အထိ အနားယူရဖို့ ရှိနေပါရေ။ ပရီးမီးယားလိဂ် ထိပ်သီး စပါးအသင်း၏ အဓိကကွင်းလယ်ကစားသမား မယ်ဒီဆန်စွာ ဒုဒဏ်ရာကြောင့် ရာသီကုန်အထိ အနားယူရဖို့ ရှိနေရေလို့ မေလ 4 ရက်နေ့က Tell Sport သတင်းဌာနမှာ ဖော်ပြထားပါရေ။ စပါးကွင်းလယ်ကစားသမား မယ်ဒီဆန်စွာ ကုန်ခရေ မေလ 2 ရက်နေ့က ဒဲကလန်အသင်းကို 3 ဂိုး 1 ဂိုးနှင့် ဂိုးပြတ်အနိုင်ရခရေ ယူရိုပါလိဂ် ဆီမီးဖိုင်နယ် ပထမအကျော့မှာ ဒုဒဏ်ရာရခရေအတွက် လူစားလဲခံခရစွာဖြစ်ပနာ ရာသီကုန်အထိ အနားယူရဖို့ ရှိနေစွာလည်း ဖြစ်ပါရေ။ မန်ယူအသင်းနှင့် ယူရိုပါလိဂ် ဘောလုံးပွဲမှာ တွေ့ဆုံဖို့ အလားအလာရှိနေရေ စပါးအသင်းအနေနဲ့ အဓိကကွင်းလယ်ကစားသမား မယ်ဒီဆန်၏ စကန်ဖက်စစ်ဆေးမှုရလဒ်တိနှင့်အတူ ခွဲစိတ်မှုလုပ်ရဖို့စွာကို စိုးရိမ်နေစွာလည်း ဖြစ်ပါရေ။ အသက် 28 နှစ်အရွယ် အင်္ဂလန် လက်ဝှေ့စင်ကွင်းလယ်ကစားသမား မယ်ဒီဆန်စွာ ဒေရာသီမှာ အသင်းအတွက် 75 ပွဲကစားလို့အပြီး 16 ဂိုးသွင်းယူပနာ ဂိုးဖန်တီးမှု 21 ကြိမ် ပြုလုပ်ထားကြောင်းလည်း သိရှိရပါရေ။ ဟုတ်ပါရေ မစံသိန်းနော်။ ယခုတစ်ခါ ကျွန်တော်က ဘယ်ယန် တိုက်စစ်မှူး ဟာရီကိန်း ကစားသမားဘဝ ပထမဦးဆုံး ဆုဖလားကို ဆွတ်ခူးရရှိလာရေ သတင်ꩻကို ပြောပြပေးချင်ပါရေ။ တိုက်စစ်မှူး ဟာရီကိန်း အနေနဲ့ သူ၏ ကစားသမားဘဝ ပထမဦးဆုံး ဆုဖလားဖြစ်တဲ့ ဂျာမန် ဘွန်ဒက်စ်လီဂါ ဆုဖလားကို ဘယ်ယန်မြူးနစ် အသင်းနဲ့ ဒုတိယရာသီမှာ ဆွတ်ခူးရရှိလာစွာ ဖြစ်ပါရေ။ ပြီးခဲ့ရေ ညက ကစားခဲ့ရေ ဖရိုက်ဘက် အသင်းနဲ့ လေဗာကူဆန် အသင်းတို့ ပွဲစဉ်မှာ 2 ဂိုး 2 ဂိုးစီ သရေကျခဲ့ရေအတွက် အမှတ်ပေးဇယား ထိပ်က ဘယ်ယန်မြူးနစ် အသင်းစွာ ဒုတိယ နေရာက လေဗာကူဆန်ကို 8 မှတ် ဖျက်ပနာ ရာသီပြီးဖို့ နှစ်ပွဲအလိုမှာ ဘွန်ဒက်စ်လီဂါ ဆုဖလားကို ဆွတ်ခူးနိုင်ခဲ့စွာပါ။ အင်္ဂလန်၏ ဂိုးသွင်းအများဆုံး ကစားသမားစာရင်းမှာ ဒုတိယမြောက် ကစားသမားအဖြစ် သတ်မှတ်ခံထားရတဲ့ ဟာရီကိန်းစွာ တစ်ယောက်ချင်း ဆုတံဆိပ်တိကို ဆွတ်ခူးနိုင်ထားကေလေ့ အသင်းလိုက် ဆုဖလားကိုတော့ ယခုမှ ပိုင်ဆိုင်ခဲ့စွာ ဖြစ်ပါရေ။ အသက် 31 နှစ်အရွယ် အင်္ဂလန် လက်ရွေးစင် အသင်းခေါင်းဆောင် ဟာရီကိန်းစွာ ဘယ်ယန်မြူးနစ် အသင်းအတွက် ပြိုင်ပွဲစဉ် 89 ပွဲမှာ ဂိုး 80 သွင်းယူထားပြီးကေ 24 ဂိုး ဖန်တီးပေးထားကြောင်း သိရှိရပါရေ။ နောက်ဆုံးတစ်ပုဒ်ကတော့ခါ ဘာစီလိုနာနဲ့ ပွဲအတွက် အဆင်သင့် ပြင်ဆင်ထားရေလို့ အန်ဆယ်လိုတီ ပြောကလိုက်ပါရေ။ လာဖို့ တနင်္ဂနွေနေ့မှာ ကစားဖို့ဟန်ရေ ဘာစီလိုနာ အသင်းနဲ့ ပွဲအတွက် အကောင်းဆုံး ပြင်ဆင်ထားရေလို့ ရီယယ်မက်ဒရစ် အသင်း နည်းပြ အန်ဆယ်လိုတီက မေလ 4 ရက်နေ့ည ဆယ်တာဗီဂို အသင်းကို 3 ဂိုး 2 ဂိုးနဲ့ အနိုင်ရခဲ့ရေ ပွဲအပြီးမှာ ပရိသတ်တိကို ကတိပြု ပြောကလိုက်ပါရေ။ ဇယားတိုက်က ဘာစီလိုနာ အသင်းနဲ့ ပွဲအတွက် ကျွန်တော်တို့ အဆင်သင့် ပြင်ဆင်ထားပါရေ။ အနိုင်ရဖို့အတွက် အကောင်းဆုံး တိုက်ပွဲဝင်လာပါဖို့လို့ အန်ဆယ်လိုတီက သတင်းစာရှင်းလင်းပွဲမှာ ပြောကခဲ့ပါရေ။ လက်ရှိ ဘာစီလိုနာက 34 ပွဲ ကစားလို့အပြီး ရမှတ် 89 မှတ်နဲ့ လာလီဂါ အမှတ်ပေးဇယား ထိပ်ဆုံးမှာ ရပ်တည်နေပနာ ရီယယ်မက်ဒရစ် အသင်းက 95 မှတ်နဲ့ ဒုတိယနေရာက ရပ်တည်နေစွာ ဖြစ်ပါရေ။ ရီယယ်မက်ဒရစ် အသင်းအနေနဲ့ အယ်လ်ကလာစီကို ပွဲမှာ ဘာစီလိုနာကို အနိုင်ရရှိပါက ချန်ပီယံဆုအတွက် မျှော်လင့်ချက်တိ ဟိန်းသိမ်းပနာ ပြိုင်ပွဲပြီးဆုံးဖို့လေ့ နှစ်ပွဲသာ ကျန်ပြီလို့ သိရပါရေ။ အကယ်ဒမီ ယင်းပွဲမှာသာ ဘာစီလိုနာ အသင်းက အနိုင်ရရှိခဲ့ကေ ဒီရာသီ လာလီဂါ ချန်ပီယံလိဂ် ဆုဖလားကို ဘာစီလိုနာ အသင်း ဆွတ်ခူးရရှိဖို့ ဖြစ်ပါရေ။ ဟုတ်ပါရေ၊ ဒီကနေ့ ညစွာဘက် သတင်းအစီအစဉ်တိကတော့ခါ ဒီလောက်ပါဗျ။ သတင်းတိကို ကျွန်တော်တို့ မောင်နှမနှစ်ယောက်က ပြောပြပေးခဲ့စွာ ဖြစ်ပါရေ။ ကျွန်တော်တို့ Arakan Princess Media က ထုတ်လွှင့်တင်ဆက်ပေးနေတဲ့ သတင်းအစီအစဉ်တိကို နေ့စဉ် မုၢ်ထဘက် 8 နာရီနဲ့ ညစွာဘက် 8 နာရီတို့မှာ Facebook, YouTube နဲ့ Telegram Channel အပြင် website မှာလည်း ဝင်ရောက်ဖတ်ရှု နားထောင်နိုင်ပါရေ။ Android ဖုန်းတိအတွက် Arakan Princess Media Application ကိုလည်း Google Play Store မှာ download ဆွဲပနာ ဝင်ရောက်ဖတ်ရှု နားထောင်နိုင်ပါသင့်ရေ။ အာရက္ခ ပြည်သူပြည်သား မိတ်ဖက် ညီအစ်ကို မောင်နှမအပေါင်းတို့ အခုလက်ရှိ ကြုံတွေ့နေရတဲ့ အခက်အခဲ အကျပ်အတည်းတိကနေ အမြန်ဆုံး လွတ်မြောက်နိုင်ကြပါစေလို့ ကျွန်တော်တို့ Arakan Princess Media ညီအစ်ကို မောင်နှမတိက ဆုမွန်ကောင်း တောင်းပေးလိုက်ပါရေ။ နားထောင်ပေးခဲ့တဲ့အတွက်လည်း ကျေးဇူးအများကြီးတင်ပါရေ။